ܫܪܚ ܬܡܡܬܐ ܕܪܫܐ ܬܠܝܬܝܐ ܡܢ ܦܣܘܩܐ ܬܠܝܬܝܐ، ܛܟܣܐ ܕܬܘܩܠܝܬ̈ܐ ܚܛܝ̈ܐ. ܫܪܐ ܗܘܐ ܠܢ ܕܪܫܐ ܕܥܒܪܗ، ܫܪܝܐ ܛܟܣܐ ܕܬܘܩܠܝܬ̈ܐ ܚܛܝ̈ܐ ܒܘܝܢܐܝܬ. ܕܝܗ ܐܝܬܠܢ ܐܕܫܢܬܐ ܕܛܟܣܐ ܕܬܘܩܠܝܬ̈ܐ ܚܛܝ̈ܐ. ܚܙܚ ܟܡܐ ܐܕܫ̈ܐ ܐܝܬܠܢ ܡܢ ܕܐܘܐ ܛܟܣܐ ܕܝܠܗ ܗܘܝܠܢ. ܐܝܬܠܢ ܬܠܬܐ ܐܕܫ̈ܐ. ܐܝܬܠܢ ܛܟܣܐ ܡܬܚܒܐ، ܛܟܣܐ ܡܬܚܒܐ. ܛܟܣܐ ܡܬܚܒܐ، ܝܥܢܝ ܡܐ؟ ܝܥܢܝ ܫܪܝܬܐ ܕܝܗ، ܫܪܝܬܐ ܕܐܘܐ ܛܟܣܐ، ܝܠܗ ܝܕܝܥܐ. ܝܥܢܝ X ܫܘܝ ܚܕ ܡܢܝܢܐ، X ܫܘܝ ܚܕ ܡܢܝܢܐ، ܘY ܫܘܝ ܚܕ ܡܢܝܢܐ. ܦܠܛ ܠܢ ܫܪܝܬܐ ܕܝܗ ܐܝܬܠܢ X ܡܢܝܢܐ ܘY ܡܢܝܢܐ. ܛܟܣܐ ܡܬܚܒܐ ܕܐܟܝ ܗܘܐ ܒܘܝܢܐ ܕܝܗ، ܐܢ ܥܒܕܚ ܠܗ ܩܕ ܝܕܥܚ ܚܙܚ ܒܘܝܢܐ ܕܐܘ ܛܟܣܐ ܕܐܟܝ ܝܠܗ. ܒܘܝܢܐ ܕܝܗ ܝܠܗ ܬܪܝ ܬܪ̈ܝܨܐ ܩܛܥܝ ܐܘܚܕܕܐ. ܡܪܚ ܡܪܐ ܫܪܝܬܐ ܕܛܟܣܐ ܒܘܝܢܐܝܬ. ܕܐܟܝ ܒܗܘܐ ܛܟܣܐ ܒܘܝܢܐܝܬ؟ ܩܛܥܝ ܐܘܚܕܕܐ. ܐܝܕܢ ܐܘ ܢܘܩܙܐ ܕܩܛܥܝ ܐܘܚܕܕܐ ܒܚܙܢ ܒܪܩܘܒܠ ܟܡܐ X ܒܗܘܐ، ܡܬܘܢܐ X، ܘܒܚܙܚ ܒܪܩܘܒܠ ܟܡܐ Y ܝܠܗ، ܡܬܘܢܐ Y. ܐܝܕܢ ܐܘܐ ܛܟܣܐ ܝܠܗ ܡܬܚܒܐ. ܝܥܢܝ ܝܠܗ ܫܘܝܘܬܐ ܕXY ܡܬܘܚܒܬܐ، X ܗܕܟܐ، Y ܗܕܟܐ. ܐܬܚ ܐܕܫܐ ܬܪܝ، ܐܝܬܠܢ ܛܟܣܐ ܠܐ ܡܬܚܒܐ. ܛܟܣܐ ܠܐ ܡܬܚܒܐ ܕܐܟܝ ܗܘܐ؟ ܚܕ ܡܢܝܢܐ ܠܐ ܡܬܚܒܐ ܡܢ ܫܘܝܘܬܐ ܕX ܘY. ܛܟܣܐ ܠܐ ܡܬܚܒܐ ܡܢ ܫܡܐ ܕܝܗ، ܝܥܢܝ ܚܕ ܡܢܝܢܐ ܠܐ ܡܬܚܒܐ ܡܢ X ܘY. ܛܘܦܣܐ، ܩܐ ܛܘܦܣܐ، ܐܢ ܐܡܪܚ X ܝܬܝܪ Y ܫܘܝ 10. ܐܝܬ ܚܕ طالب ܐܡܪ، X ܝܠܗ 1، Y ܝܠܗ 9، ܝܠܗ ܫܪܝܐ، ܕܪܣܬ. ܫܪܝܐ ܝܠܗ ܬܪܝܨܐ. ܐܝܬ ܚܕ طالب ܐܡܪ 2، 8، ܗܪ ܕܪܣܬ. 3 ܒ7، 4 ܒ6، 5 ܒ5، 6 ܒ4. ܠܐ ܗܪ ܐܢܐ ܡܢܝܢ̈ܐ. ܐܝܬܠܢ مثلا ܚܕ طالب ܐܡܪ X ܝܠܗ 20، Y ܝܠܗ ܓܠܘܙܐ 10. ܙܘ، ܐܟܐ 20 ܓܡܥܝ ܠܗ ܡܢ ܓܠܘܙܐ 10، ܫܪܝܐ ܕܝܗ ܗܪ ܦܠܛܐ 10. ܐܝܕܢ ܐܦ ܐܘܐ ܝܠܗ ܕܪܣܬ. ܘܗܪ ܗܕܟܐ ܡܢܝܢܐ ܠܐ ܡܬܚܒܐ ܡܢ ܫܘܝܘܬܐ. ܝܥܢܝ X ܦܠܛܐ ܠܢ ܡܢܝܢܐ ܠܐ ܡܬܚܒܐ ܡܢ ܫܪܝܐ، ܘܐܦ ܐܝܐ Y ܦܠܛܐ ܠܢ ܡܢܝܢܐ ܠܐ ܡܬܚܒܐ ܡܢ ܫܪܝܐ، ܘܟܠܗ ܝܠܗ ܕܪܣܬ ܒܗܝ حالة. ܦܡܢ ܗܕܟ ܛܟܣܐ ܕܝܢ ܝܠܗ ܡܐ؟ ܛܟܣܐ ܠܐ ܡܬܚܒܐ. ܡܐ ܥܕܢܐ ܒܗܘܐ ܛܟܣܐ ܠܐ ܡܬܚܒܐ؟ ܐܢ ܗܘܐ ܠܢ ܚܕ ܬܘܩܠܬܐ. ܐܢ ܗܘܐ ܠܢ ܚܕ ܬܘܩܠܬܐ ܒܬܪܝܢ ܡܫܚܠܦ̈ܐ، ܐܝ ܒܗܝ حالة ܦܝܫܐ ܠܢ ܡܐ؟ ܛܟܣܐ ܕܝܢ ܠܐ ܡܬܚܒܐ. ܡܕܡ ܐܢ ܗܘܐ ܠܢ ܡܪܢܝ ܐܢ ܛܟܣܐ ܠܐ ܡܬܚܒܐ ܝܠܗ ܚܕ ܬܘܩܠܬܐ ܒܬܪܝ ܡܫܚܠܦ̈ܐ، ܕܐܟܝ ܪܫܡܚ ܠܗ ܬܘܩܠܬܐ؟ ܡܠܬ ܗܘܐ ܠܢ ܬܪܝ ܬܘܩܠܝܬ̈ܐ، ܬܪܝ ܬܘܩܠܝܬ̈ܐ، ܡܪܢܝ ܬܘܩܠܬܐ ܩܕܡܝܬܐ ܡܬܚ X ܣܝܦܪ Y، ܦܠܛ ܠܢ ܢܘܩܙܐ، Y ܣܝܦܪ ܦܠܛ ܠܢ ܚܕ ܢܘܩܙܐ ܒܪܫܡܚ ܠܗ. ܘܬܘܩܠܬܐ ܬܪܝ ܗܪ ܗܕܟ، ܐܝܓܗ ܐܟܐ ܠܝܬܠܢ ܬܪܝ ܬܘܩܠܝܬ̈ܐ. ܡܕܡ ܠܝܬܠܢ ܬܪܝ ܬܘܩܠܝܬ̈ܐ، ܬܪܝܨܐ ܕܝܢ ܕܐܟܝ ܦܠܛ؟ ܦܠܛ ܠܢ، ܒܘܝܢܐ ܕܝܢ ܦܠܛ ܠܢ ܚܕ ܬܪܝܨܐ. ممكن ܗܕܟܐ ܗܘܐ، ممكن ܠܬܚܬ ܗܘܐ، ܠܝܬܠܢ ܫܘܠܐ. المهم ܚܕ ܬܪܝܨܐ ܒܗܘܐ. ܛܟܣܐ ܠܐ ܡܬܚܒܐ ܗܘ ܒܝܗܒܠ ܠܢ ܬܪܝ ܬܘܩܠܝܬ̈ܐ. ܛܟܣܐ ܠܐ ܡܬܚܒܐ ܒܝܗܒܠ ܠܢ ܬܪܝ ܬܘܩܠܝܬ̈ܐ. ܒܣ ܐܢܐ ܬܪܝ ܬܘܩܠܝܬ̈ܐ ܗܪ ܝܠܗܝ ܚܕ ܬܘܩܠܬܐ. ܕܐܟܝ ܕܝܡܐ ܚܕ ܬܘܩܠܬܐ؟ ܐܢ ܗܘܠܗ X ܝܬܝܪ Y ܫܘܝ 10. ܬܘܩܠܬܐ ܐܚܪܝܬܐ ܐܡܪܗ 2X ܝܬܝܪ 2Y ܫܘܝ 20. ܐܝܐ ܬܘܩܠܬܐ ܘܐܝܐ ܬܘܩܠܬܐ ܗܪ ܚܕ ܝܠܗ، ܒܣ ܐܝܐ ܠܘܝܕ ܠܗ ܒܬܪܝ. ܝܥܢܝ ܗܪ ܚܕ ܬܘܩܠܬܐ ܐܝܬܠܢ. ܒܣ ܡܐ ܠܘܝܕ ܠܢ؟ ܗܘ ܠܘܝܕ ܠܢ ܥܦ ܒܬܪܝ، ܗܘܠܗ ܦܝܫܬܐ ܠܢ ܐܝ ܬܘܩܠܬܐ. ܝܢ X ܝܬܝܪ Y، X ܢܒܠ ܠܗ ܠܨܘܦܐ. ܦܝܫܐ ܬܘܩܠܬܐ ܬܪܝ ܐܡܪ Y ܫܘܝ 10 ܒܨܪ X. ܐܢ ܚܙܚ ܐܝ ܬܘܩܠܬܐ ܘܐܝ ܬܘܩܠܬܐ ܗܪ ܚܕ ܬܘܩܠܬܐ ܝܠܗܝ. ܝܥܢܝ ܐܘܐ ܡܫܚܠܦܐ ܓܠܘܙܐ X ܐܬܐ ܠܨܘܦܐ، ܦܝܫܐ ܣܝܘܡܐ X، ܗܪ ܦܝܫܬܐ ܚܕ ܬܘܩܠܬܐ. ܚܕ ܬܘܩܠܬܐ ܗܘ ܠܘܝܕ ܠܢ ܬܪܝ ܬܘܩܠܝܬ̈ܐ. ܝܢ X ܝܬܝܪ y ܫܘܝ 10 ܠܐ؟ ܥܒܕܐ ܝܠܗ ܟܠܗ ܥܦܐ ܒܓܠܘܙܐ ܬܪܝ. ܟܡܐ ܦܝܫܐ؟ ܓܠܘܙܐ 2x ܒܨܪ 2y ܫܘܝ ܓܠܘܙܐ 20. ܘܚܪܬܐ ܚܕ طالب، ܐܝ ܓܠܘܙܐ 2y ܫܝܦ ܠܗ ܡܐܟܐ، ܢܒܠ ܠܗ ܠܐܟܐ ܦܝܫܐ ܣܝܘܡܐ 2y. ܝܥܢܝ ܐܝ ܬܘܩܠܬܐ، ܗܪ ܐܝ ܬܘܩܠܬܐ ܝܠܗ، ܒܣ ܗܘܝ ܠܗ ܥܦܐ ܒܓܠܘܙܐ ܡܫܘܚܠܦ ܠܗ ܫܘܦܐ ܕܝܗ. ܐܢ ܐܝ ܬܘܩܠܬܐ ܪܫܡܢܗ، ܦܠܛܝ ܚܛܐ ܬܪܝܨܐ. ܘܗܪ ܐܝ ܬܘܩܠܬܐ ܙܐ ܪܫܡܢܗ، ܗܪ ܦܠܛܝ نفس ܕܗܘ ܚܛܐ. ܡܢ ܗܕܟ ܬܪܘܝ ܬܘܩܠܝܬ̈ܐ ܦܠܛܝ ܠܢ ܚܕ ܚܛܐ. إذن ܠܐ ܡܨܢ ܬܚܒܢ x ܟܡܐ ܝܠܗ، y ܟܡܐ ܝܠܗ. ܡܢ ܗܕܟ ܝܐܡܪܚ ܛܟܣܐ ܠܐ ܡܬܚܒܐ. ܠܐ ܝܕܥܚ ܫܪܓܐ ܕܝܗ ܟܡܐ ܝܠܗ. ܚܕ ܡܢܝܢܐ ܠܐ ܡܬܚܒܐ ܡܢ ܫܪܓܐ. ܐܘܐ ܝܠܗ ܛܟܣܐ ܠܐ ܡܬܚܒܐ. ܐܢ ܫܩܠ ܠܢ ܐܠܫܐ ܐܚܪܝܐ، ܝܠܗ ܛܟܣܐ ܕܝܢ ܡܐ؟ ܛܟܣܐ ܠܐ ܡܬܗܘܝܢܐ. ܛܟܣܐ ܠܐ ܡܬܗܘܝܢܐ ܕܐܟܝ ܒܗܘܐ؟ ܒܝܗܒܠ ܠܢ ܬܪܝ ܬܘܩܠܝܬ̈ܐ، ܒܘܝܢܐ ܕܝܗ ܝܠܗ ܬܪܝܢ ܬܪ̈ܝܨܐ ܣܘܗܝ̈ܐ. ܠܝܬ ܠܗ ܩܛܥܝܬܐ ܡܘܚܕܕܐ، ܝܠܗ ܣܘܗܝ̈ܐ، ܠܐ ܩܛܥܝ ܐܘܚܕܕܐ. ܡܐ ܕܡ ܕܠܐ ܩܛܥܝ ܐܘܚܕܕܐ، ܠܐ ܡܨܢ ܐܡܪܢ ܚܙܚ ܫܪܝܬܐ ܕܐܘܐ x ܟܡܐ ܝܠܗ، y ܟܡܐ ܝܠܗ. ܠܝܬ ܠܢ ܫܪܝܬܐ، ܬܪܘܝܗܝ ܗܘܠܗ ܚܫܐ ܡܢ ܐܘܚܕܕܐ، ܠܝܬ ܠܗ ܩܛܥܝܬܐ ܡܘܚܕܕܐ. إذن ܐܘܐ ܛܟܣܐ ܐܡܪܚ ܝܠܗ ܛܟܣܐ ܠܐ ܡܬܗܘܝܢܐ. ܕܐܟܝ ܒܗܘܐ؟ ܒܝܗܒܠ ܠܢ ܬܘܩܠܬܐ، ܚܕ ܬܘܩܠܬܐ ܘܬܪܝ ܫܘܝܬ̈ܐ، ܝܥܢܝ ܫܘܝ ܬܪܝ ܫܘܝܬ̈ܐ. ܕܐܟܝ ܕܝܡܐ ܫܘܝ ܬܪܝ ܫܘܝܬ̈ܐ؟ ܗܘܠ ܐܡܪܢ ܠܢ ܛܟܣܐ ܠܐ ܡܬܗܘܝܢܐ، مثلا x ܝܬܝܪ y، ܐܡܪܢ 10، ܘܚܪܬܐ ܐܡܪ x ܝܬܝܪ y، ܒܝܗܒܠ ܠܢ 20. ܕܐܟܝ ܗܘܝܐ x ܝܬܝܪ y ܗܘܠܗ ܦܠܛܐ ܠܢ 10، ܘx ܝܬܝܪ y ܗܘܠܗ ܦܠܛܐ ܠܝ ܚܕ ܫܘܝܘܬܐ ܐܚܪܝܬܐ؟ ܗܪ ܚܕ ܬܘܩܠܬܐ، ܗܪ ܚܕ، نفس ܕܝܐ، نفس ܕܝܐ ܟܡܝܘܬܐ، ܦܠܛܐ ܠܝ ܬܪܝ ܡܢܝܢ̈ܐ، ܬܪܝ ܫܘܝܬ̈ܐ. ܒܐܝ حالة ܚܕ ܡܢܕܝ ܝܠܗ مستحيل ܗܕܟܐ. مستحيل نفس ܕܟܡܝܘܬܐ ܦܠܛܐ ܠܢ ܬܪܝ ܫܘܝܬ̈ܐ. ܒܐܝ حالة ܝܠܗ ܛܟܣܐ ܡܐ؟ ܛܟܣܐ ܕܝܢ ܛܟܣܐ ܠܐ ܡܬܗܘܝܢܐ. ܐܝܡܢ ܕܪܫܡܚ ܠܗ، ܕܐܟܝ ܒܗܘܐ؟ ܒܗܘܝ ܐܢܐ ܬܪܝ ܬܪ̈ܝܨܐ ܣܘܗܝ̈ܐ. ܒܗܘܝ ܬܪܝ ܬܪ̈ܝܨܐ ܣܘܗܝ̈ܐ. ܕܐܟܝ ܕܝܡܐ، ܡܐܝܟܐ ܒܝܕܥܚ ܐܝܡܐ ܛܟܣܐ ܗܘ ܒܝܗܒܠ ܠܢ، ܐܘܐ ܦܪܫ ܠܛܟܣܐ، ܐܝܡܐ ܛܟܣܐ ܡܬܚܒܐ ܝܢ ܠܐ ܡܬܚܒܐ، ܝܢ ܠܐ ܡܬܗܘܝܢܐ. ܡܐܝܟܐ ܒܝܕܥܢ؟ ܐܢ ܚܙܚ ܦܣܘܩܐ، ܝܥܢܝ ܗܢܐ course ܬܪܝ ܕܫܩܠܚ ܠܗ، ܪܒܐ واضح ܐܝܬܠܢ ܐܘܪ̈ܚܬܐ ܐܝܡܐ، ܐܘܪ̈ܚܬܐ ܕܡܬܚܒܢ̈ܐ ܘܟܢܐ ܕgrammar. بالضبط ܦܠܛܝ ܠܢ ܚܙܚ ܐܝܡܐ ܛܟܣܐ ܝܠܗ ܡܬܚܒܢܐ ܘܠܐ ܡܬܚܒܢܐ ܘܠܐ ܡܬܗܘܝܢܐ، course ܬܪܝ. ܒܣ ܐܝܬ ܚܕܟܡܐ ܛܘܦܣ̈ܐ، ܗܕܟܐ ܐܢܫܐ ܒܝܡܨܐ ܡܬܚܒ ܠܗܝ، ܚܙܚ ܐܝܡܐ ܡܢܝܗܝ ܥܒܕܚ ܠܗ ܚܙܚ ܡܬܚܒܢܐ ܝܠܗ ܝܢ ܠܐ ܡܬܚܒܐ، ܡܬܚܒܐ ܝܠܗ ܝܢ ܠܐ ܡܬܚܒܐ، ܝܢ ܠܐ ܡܬܗܘܝܢܐ. ܕܐܟܝ ܕܝܡܐ ܛܘܦܣ̈ܐ ܒܝܗܒܠ ܠܢ، ܛܘܦܣܐ ܗܘܠ ܗܝܠܢ y ܫܘܝ 3x. ܡܢ ܕܝܡܐ ܢܣܝ ܦܬܐ ܕ79، ܢܣܝ ܛܘܦܣܐ ܬܪܝ، ܝܬܝܪ 4. ܐܚܪܢܐ y ܫܘܝ ܓܠܘܙܐ 2x ܝܬܝܪ 4. ܐܘܐ ܗܘܠ ܐܡܪ ܠܢ، ܟܬܒ ܠܗ، ܥܒܕ ܠܗ ܬܚܒ ܠܗ ܚܙܚ ܡܬܚܒܐ ܝܠܗ، ܐܢ ܠܐ ܡܬܚܒܐ ܝܠܗ، ܐܢ ܠܐ ܡܬܗܘܝܢܐ. ܐܢ ܚܙܚ ܐܘܐ ܛܘܦܣܐ، ܐܘܐ ܛܘܦܣܐ، ܐܝ ܬܘܩܠܬܐ، ܒܐܝܡܐ ܐܣܟܝܡܐ ܝܠܗ؟ y ܫܘܝ mx ܝܬܝܪ b. ܙܘ ܐܢ ܚܙܚ ܐܘܐ ܛܘܦܣܐ، ܝܠܗ ܒܐܝܡܐ ܐܣܟܝܡܐ؟ y ܫܘܝ، ܡܠܐ ܠܗ ܬܪܝܨܐ، ܬܪܝܨܐ ܝܠܗ y ܫܘܝ mx ܝܬܝܪ b. ܓܢܝ ܕܝܗ ܐܝܡܐ ܝܠܗ؟ ܡܢܝܢܐ ܕܝܠܗ ܓܒ x. ܡܢܝܢܐ ܕܝܠܗ ܓܒ x. ܡܐ ܡܢܝܢܐ ܝܠܗ؟ ܣܝܘܡܐ. إذن ܓܢܝܐ ܦܐܫ ܚܕ ܡܢܝܢܐ ܣܝܘܡܐ، ܣܝܘܡܐ 3. ܐܘܐ ܓܢܝܐ ܕܝܗ ܦܝܫܬܐ ܣܝܘܡܐ. ܐܢ ܚܙܢ ܐܝܐ ܬܘܩܠܬܐ، ܓܢܝܐ ܕܝܗ ܝܠܗ ܡܢܝܢܐ ܓܠܘܙܐ. ܦܝܫܬܐ ܓܠܘܙܐ ܬܪܝ. ما معنى ܓܢܝܐ ܣܝܘܡܐ؟ ܝܥܢܝ ܬܪܝܨܐ ܕܝܢ ܒܗܘܐ ܣܩܐ ܡܢ ܐܠܬܚ ܠܥܠ. ܘܓܢܝܐ ܓܠܘܙܐ، ܝܥܢܝ ܬܪܝܨܐ ܕܝܢ ܒܗܘܐ ܨܠܝܐ ܡܢ ܥܠ ܠܬܚܬ. إذن ܐܢܐ ܬܪܝ ܬܪܝܨܐ ܩܛܥܝ ܓܘ ܚܕ ܫܘܦܐ. إذن ما دام ܩܛܝܥ ܠܗ ܡܘܚܕܕܐ، ܒܘܝܢܐ ܕܝܗ ܒܐܡܐ ܐܣܟܝܡܐ ܒܗܘܐ، ܐܣܟܝܡܐ ܕܡܐ؟ ܛܟܣܐ ܡܬܚܒܐ. إذن ܐܘܐ ܛܟܣܐ ܒܐܡܪܢ ܛܟܣܐ ܝܠܗ ܡܬܚܒܐ. ܛܟܣܐ ܝܠܗ ܡܬܚܒܐ. ܓܢܝܐ ܕܝܗ ܕܐܟܝ ܝܠܗ ܦܝܫܐ؟ ܚܕ ܓܢܝܐ ܣܝܘܡܐ ܘܚܕ ܓܢܝܐ ܓܠܘܙܐ، ܘܠܐ ܡܐ ܩܛܥܝܐ ܐܘܚܕܕܐ ܚܕ ܢܘܩܙܐ. إذن ܒܐܝ حالة ܒܐܡܪܚ ܛܟܣܐ ܕܝܢ ܝܠܗ ܡܬܚܒܐ. ܒܣ ܐܢ ܐܡܪ ܫܪܝ ܠܗ، ܐܝ حالة ܚܙܚ ܟܡܐ ܦܝܫܐ ܫܪܝܐ، ܓܪܓ ܡܐ؟ ܐܝ ܬܘܩܠܬܐ ܡܬܘܝܢܐ ܚܕ ܒܝܢܐ X ܣܝܦܪ، ܦܠܛܠܢ ܚܕ ܢܘܩܙܐ، ܚܕ ܒܝܢܐ Y ܣܝܦܪ، ܦܠܛܠܢ ܚܕ ܢܘܩܙܐ ܐܚܪܢܐ، ܒܪܫܡܢܗ. ܐܝܐ ܚܕ ܒܝܢܐ X ܣܝܦܪ، ܐܘ ܚܕ ܢܘܩܙܐ، ܚܕ ܒܝܢܐ Y ܣܝܦܪ، ܐܘ ܬܪܝ ܢܘܩܙ̈ܐ، ܘܒܪܫܡܢܗ. ܚܙܚ ܐܝܟܐ ܝܠܗ ܩܛܥܝܐ ܐܘܚܕܕܐ، ܐܘ ܢܘܩܙܐ ܝܠܗ ܫܪܝܐ. ܒܪܩܘܒܠ ܟܡܐ X، ܐܡܪܚ X ܗܕܟܐ، ܒܪܩܘܒܠ ܟܡܐ Y، ܐܡܪܚ Y ܗܕܟܐ. ܒܣ ܐܢ ܛܠܒ ܠܝ ܒܣ ܡܬܚܒ ܠܝ ܚܙܚ ܡܐ ܐܕܫܐ ܝܠܗ، ما دام ܩܛܥܝ ܐܘܚܕܕܐ، إذن ܩܒܠ ܒܐܡܪܚ ܛܟܣܐ ܝܠܗ ܡܬܚܒܐ. ܛܟܣܐ ܝܠܗ ܡܬܚܒܐ. ܐܢ ܝܗܒܠ ܠܢ ܙܘ ܡܢ ܛܘܦܣܐ، ܐܘ ܝܗܒܠ ܠܢ X ܒܨܪ 2Y ܫܘܝ 3، ܘX ܝܬܪ 5 ܫܘܝ 2Y. ܚܙܘ ܐܘ ܬܘܩܠܬܐ، ܐܝ ܬܘܩܠܬܐ. ܐܢ ܚܙܚ، ܥܒܕܚ ܠܗ ܡܐܟ ܚܕܕܐ. X Y ܘܐܟܐ X ܘܠܐ ܝܠܗ ܡܐܟ ܚܕܕܐ. ܥܒܕܚ ܠܗ ܡܐܟ ܚܕܕܐ. ܐܝ ܬܘܩܠܬܐ ܬܪܝ، ܥܒܕܚ ܠܗ ܡܐܟ ܬܘܩܠܬܐ ܩܕܡܝܬܐ ܕܐܟܝ ܦܝܫܐ. ܐܝ 2Y ܡܝܬܚ ܠܗ ܠܐܟܐ، ܦܝܫܐ X ܒܨܪ 2Y ܫܘܝ. ܐܘ ܡܢܝܢܐ ܐܙܠ ܠܐܟܐ ܦܝܫܐ ܓܠܘܙܐ 5. ܝܥܢܝ ܐܝܐ ܫܝܦܚ ܠܗ. ܡܐ ܥܒܕ ܠܢ؟ ܐܘ ܡܢܝܢܐ ܐܬܐ ܠܗ X Y ܡܢ ܐܘܚܕܕܐ، ܐܘ ܡܢܝܢܐ ܓܠܘܙܐ. ܚܙܚ ܠܐܝ ܬܘܩܠܬܐ. X ܒܨܪ 2Y. ܐܦ ܐܟܐ X ܒܨܪ 2Y. ܚܕ ܡܢܝܗܝ ܗܘܠܗ ܠܢ ܣܝܘܡܐ 3، ܚܕ ܡܢܝܗܝ ܗܘܠܗ ܠܢ ܓܠܘܙܐ 5. ܝܥܢܝ نفس ܬܘܩܠܬܐ ܗܘܠܗ ܠܢ ܬܪܝ ܡܢܝܢ̈ܐ ܦܪ̈ܝܫܐ. إذن مستحيل ܗܘܐ ܠܢ نفس ܬܘܩܠܬܐ ܬܪܝ ܡܢܝܢ̈ܐ ܦܪ̈ܝܫܐ. ܬܘܩܠܬܐ ܐܡܪ ܗܘܐ ܠܢ X ܝܬܝܪ Y ܒܝܗܒܠ ܠܢ 10، ܘX ܝܬܝܪ Y ܒܝܗܒܠ ܠܢ 20. مستحيل نفس ܬܘܩܠܬܐ ܦܠܛܝ ܠܢ ܬܪܝ ܡܢܝܢ̈ܐ. إذن ܐܘܐ ܛܟܣܐ ܝܠܗ ܠܐ ܡܬܗܘܝܢܐ. نفس ܟܡܝܘܬܐ ܠܐ ܦܠܛܐ ܠܢ ܐܝ ܫܘܝܘܬܐ ܘنفس ܟܡܝܘܬܐ ܐܝ ܫܘܝܘܬܐ. ܝܥܢܝ ܐܢ ܬܩܠ ܠܢ مثلا، ܬܩܠ ܠܢ ܓܘ ميزانية ܡܣܬܐ، ܬܩܠ ܠܢ ܗܕܟܐ ܚܕ ܝܘܩܪܐ، ܐܡܪܚ 10 ܟܝܠܘ ܝܠܗ. ܒܪܝܐ ܐܡܪܢ ܐܘܐ ܝܘܩܪܐ ܝܠܗ 10 ܟܝܠܘ، ܘܐܘܐ ܝܘܩܪܐ ܝܠܗ 20 ܟܝܠܘ. فܡܢ ܗܕܟ مستحيل ܗܘܐ ܗܕܟ. إذن ܐܘܐ ܛܟܣܐ ܒܐܡܪܚ ܛܟܣܐ ܠܐ ܡܬܗܘܝܢܐ. ܛܟܣܐ ܠܐ ܡܬܗܘܝܢܐ. نفس ܟܡܝܘܬܐ ܦܝܫܐ ܬܪܝ ܫܘܝܘܬܐ. ܛܟܣܐ ܠܐ ܡܬܚܒܐ، ܕܐܟܝ ܕܝܡܐ ܛܟܣܐ ܠܐ ܡܬܚܒܐ؟ ܛܟܣܐ ܠܐ ܡܬܚܒܐ، ܚܙܚ ܚܕ ܛܟܣܐ ܕܗܘܐ ܠܢ. ܛܟܣܐ ܠܐ ܡܬܚܒܐ. ܚܙܘܡܘ ܐܟܐ. ܕܘܪܫܐ ܕ11. 3X ܝܬܝܪ 4Y ܫܘܝ 12. 4Y ܒܨܪ 12 ܫܘܝ ܓܠܘܙܐ 3 x. ܐܢ ܚܙܚ ܐܘܐ ܛܟܣܐ، ܐܢ ܚܙܚ ܐܘܐ ܛܟܣܐ، ܕܐܟܝ ܝܠܗ ܝܗܒܠܢ؟ ܬܘܓܠܬܐ ܩܕܡܝܬܐ، 3 x ܝܬܝܪ 4 y ܫܘܝ 12. ܐܢ ܡܝܬܚ ܠܗ ܡܢ ܐܘܚܕܕܐ، ܐܘܐ ܓܠܘܙܐ 3 x ܐܬܐ ܠܐܟܐ ܦܝܫܐ ܟܡܐ؟ ܣܝܘܡܐ 3 x. ܐܝܕܢ ܐܝܐ ܟܬܒܢ ܠܐܟܐ ܦܝܫܐ 3 x ܣܝܘܡܐ. ܐܟܐ y ܗܘܠܗ ܐܟܐ ܠܐ، ܐܦ ܐܝ y ܫܒܩܢܗ ܦܝܫܐ 4 y ܫܘܝ. ܐܘܐ ܓܠܘܙܐ 12 ܢܒܠܢ ܠܐܟܐ ܦܝܫܐ ܣܝܘܡܐ 12، ܝܥܢܝ ܐܝܐ ܦܪܩ ܠܝ ܡܢܗ. ܐܡ ܥܒܕܚ ܠܗ x y ܡܢ ܐܘܚܕܕܐ ܕܐܟܝ ܬܘܓܠܬܐ ܩܕܡܝܬܐ. 3 x ܗܪ ܗܘܠܗ 3 x. 4 y ܗܪ ܗܘܠܗ 4 y. 12 ܗܪ ܗܘܠܗ 12. ܐܝܕܢ ܐܢܐ ܬܪܘܝ ܬܘܓܠܝܬ̈ܐ ܦܝܫܠܗ ܚܕ ܬܘܓܠܬܐ. ܐܝܕܢ ܗܪ ܐܝܐ ܬܘܓܠܬܐ ܙܘܕܢܬܐ ܝܠܗ. ܟܠ ܬܪܘܝ ܬܘܓܠܝܬ̈ܐ ܦܝܫܠܗ ܒܣ ܚܕ ܬܘܓܠܬܐ ܘܠܐ ܬܢܝܐ ܬܪܝ ܓܗ̈ܐ. ܐܝܕܢ ܒܐܝ حالة ما دام ܕܗܘܐ ܠܝ ܒܣ ܚܕ ܬܘܓܠܬܐ، ܝܠܗ ܬܘܓܠܬܐ ܒܐܣܟܝܡܐ ܕܡܐ؟ ܛܟܣܐ ܠܐ ܡܬܚܒܐ. ܝܠܗ ܒܛܟܣܐ ܠܐ ܡܬܚܒܐ. ممكن ܗܘ ܝܗܒܠܢ ܠܐ ܗܪ ܗܕܟܐ ܒܣ ܫܘܦܐ ܡܫܚܠܦ. ܕܐܟܝ ܕܐܡܪܢ ܝܗܒܠܢ نفس ܬܘܓܠܬܐ، ܥܒܕܐ ܠܗ ܥܦ ܒܡܢܝܢܐ، ܝܥܢܝ ܦܠܚ ܡܢܝܢܐ، ܒܣ ܡܐ؟ ܡܫܚܠܦ ܠܗ ܫܘܦܐ ܕܝܗ. ܝܥܢܝ ܐܡܪ 2 x ܒܨܪ 3 y ܫܘܝ 25. ܘܚܪܬܐ ܐܝ 3 y ܢܒܠ ܠܐܟܐ ܦܝܫܐ ܣܝܘܡܐ 3 y ܝܠܗ، ܥܒܕܐ ܠܗ ܥܦ ܒܬܪܝ ܦܝܫܠܗ 6 y. ܐܝܐ 25، مثلا ܠܐܟܐ ܦܝܫܐ ܓܠܘܙܐ 25، ܥܦ ܒܬܪܝ ܦܝܫܐ ܓܠܘܙܐ 50. ܐܟܐ 2 x ܝܠܗ ܗܘܝ ܠܢ 4 x. ܚܙܘܡܐ ܐܘܐ ܛܟܣܐ. ܐܢ ܚܙܚ ܐܘ ܛܟܣܐ ܐܝܡܐ ܝܠܗ ܡܬܚܒܐ ܝܢ ܠܐ ܡܬܚܒܐ ܝܢ ܠܐ ܡܬܗܘܝܢܐ. 2 x ܗܘܠܗ ܦܝܫܬܐ 4 x، ܝܥܢܝ ܡܐ ܠܗ ܥܒܝܕ ܠܗ؟ ܗܘܠܗ ܥܒܝܕ ܠܗ ܥܦ ܒܬܪܝ. ܚܙܚ ܐܘܐ ܣܘܦܐ، ܝܥܢܝ y. ܓܠܘܙܐ 3 y. ܐܘܟܝ، ܐܢ ܒܥܝܬܘܢ ܥܒܕܚ ܠܗ ܒܪܩܘܒܠ ܕܐܘܚܕܕܐ، ܐܝ ܬܘܓܠܬܐ ܥܒܕܢ ܡܚܕܝܐ. ܟܡܐ ܦܝܫܐ؟ ܐܝܐ 4 y، 4 x ܒܫܒܩܢ 4 x. ܐܝܐ ܫܒܩܚ ܠܗ. ܐܝܐ 6 y، ܡܝܬܚ ܠܗ ܠܐܟܐ ܦܝܫܐ ܓܠܘܙܐ 6 y. ܐܘܐ ܓܠܘܙܐ 50، ܡܝܬܚ ܠܗ ܠܐܟܐ ܦܝܫܐ ܣܝܘܡܐ 50. ܐܝܐ ܦܪܩ ܠܗ ܡܢܗ. ܚܙܚ ܐܝ ܬܘܓܠܝܬ̈ܐ ܕܐܟܝ ܝܠܗܝ. 2 x ܗܘܠܗ ܦܝܫܬܐ ܒܬܪܝ ܦܝܫܠܗ 4 x. ܓܠܘܙܐ 3 y ܗܘܠܗ ܥܒܝܕ ܠܗ ܒܬܪܝ ܦܝܫܠܗ ܓܠܘܙܐ 6 y. 25 ܗܘܠܗ ܥܒܝܕ ܠܗ ܒܬܪܝ ܦܝܫܠܗ 50. ܝܥܢܝ ܗܪ ܚܕ ܬܘܓܠܬܐ ܝܠܗ ܒܣ ܗܘܠܗ ܥܒܝܕ ܠܢ ܥܦ ܒܬܪܝ. ܝܥܢܝ ܐܢ ܥܒܕܐ ܠܗ ܥܦ ܒܬܪܝ، ܦܠܚ ܬܪܝ، ܥܦ ܒܓܠܘܙܐ، ܦܠܚ ܓܠܘܙܐ، ܗܪ ܚܕ ܬܘܓܠܬܐ ܥܒܕܐ، ܥܘܦܦܐ ܕܚܕ ܡܢܝܢܐ ܘܦܠܝܚܘܬܐ ܕܚܕ ܡܢܝܢܐ، ܘܫܘܦܐ ܡܫܚܠܦ ܠܗܝ، ܗܪ ܚܕ ܬܘܓܠܬܐ ܝܠܗ. ܐܝܕܢ ܐܢܐ ܬܪܘܝ ܐܝܡܢ ܕܪܫܡܚ ܠܗܝ، ܦܠܛ ܠܢ ܡܐ؟ ܦܠܛ ܠܢ ܒܣ ܚܕ ܚܛܐ. ما دام ܦܠܛ ܚܕ ܚܛܐ، ܐܝܕܢ ܝܠܗ ܛܟܣܐ ܡܐ؟ ܠܐ ܡܬܚܒܐ. ܐܝܕܢ ܛܟܣܐ ܡܬܚܒܐ ܘܠܐ ܡܬܚܒܐ ܘܠܐ ܡܬܗܘܝܢܐ. ܡܐܝܟܐ ܒܝܕܥܚ ܠܗܝ؟ ܒܚܙܚ ܐܢ ܝܗܒܠ ܠܢ ܬܪܝ ܬܘܓܠܝܬ̈ܐ ܘܗܘܝ ܩܛܥܝܐ ܐܘܚܕܕܐ، ܐܡܪܚ ܝܠܗܝ ܛܟܣܐ ܡܬܚܒܐ. ܡܐܝܟܐ ܚܕܝܐ ܕܝܐ ܛܟܣܐ ܛܘܦܣܐ ܕܚܫ ܠܗ، ܗܘܠܗ ܠܢ ܓܘܒܠ، y ܫܘܝ ܚܕ ܡܢܕܝ ܘ x ܫܘܝ، y ܫܘܝ ܚܕ ܟܡܝܘܬܐ ܘܬܘܓܠܬܐ ܩܕܡܝܬܐ، مثلا y ܫܘܝ 5 x ܒܨܪ 10، y ܫܘܝ ܓܠܘܙܐ 3 x ܝܬܝܪ ܒܨܪ ܗܘܝܐ 25. ܐܢܐ ܐܝܡܐ ܝܠܗ ܛܟܣܐ ܡܬܚܒܐ ܘܠܐ ܡܬܚܒܐ؟ ܐܡܪܢܝ ܓܢܝܐ ܕܐܘܐ ܝܠܗ ܓܠܘܙܐ 3، ܘܓܢܝܐ ܕܐܘܐ ܝܠܗ ܣܝܘܡܐ 3. ܐܝܕܢ ܡܐ ܒܪܐ ܦܝܫܝ ܩܛܥܝ ܐܘܚܕܕܐ. ܣܒܒ ܚܕ ܡܢܗ ܐܢ ܝܠܗ ܓܢܝܐ ܣܝܘܡܐ ܒܐܣܩ ܘܓܢܝܐ ܓܠܘܙܐ ܒܨܠ، ܐܝܕܢ ܩܛܥܝ ܐܘܚܕܕܐ. ܕܐܟܝ ܡܦܠܛܢ ܓܘܒܠ ܡܦܠܛܝ ܐܘ ܡܢܝܢܐ ܕܝܠܗ ܓܒ x ܓܢܝܐ. ܒܣ ܐܢ ܝܗܒܠ ܠܢ ܗܕܟܐ، ܝܗܒܠ ܠܢ ܕܐܟܝ ܕܐܝܐ مثلا ܐܡܪ، ܓܠܘܙܐ 5 x ܝܬܝܪ y ܫܘܝ ܓܠܘܙܐ 10. ܘܐܟܐ ܐܡܪ، 3 x ܝܬܝܪ y ܫܘܝ ܓܠܘܙܐ 25. ܚܙܘ ܗܕܟܐ ܠܐ ܝܠܗ ܠܢ y ܫܘܝ ܗܕܟܐ. ܝܥܢܝ ܗܘ ܡܢܝܢܐ ܓܒ y. ܘܒܘܫ ܣܢܝܬ ܡܦܠܛܢ ܓܢܝܐ ܕܗܝ ܬܘܩܠܬܐ، ܒܨܘܪܬܐ ܓܘܢܝܬܐ ܝܠܗ. ܘܬܚܙܝ ܠܗ ܬܪܝܨܐ ܕܝܢ ܒܐܝܡܐ ܨܘܪܬܐ ܝܠܗ؟ ܬܪܝܨܐ ܗܘܠ ܗܝܠܢ ܥܠ ܨܘܪܬܐ ܓܘܢܝܬܐ. ܩܕ ܡܦܠܛܢ ܓܢܝܐ ܥܠ ܬܪܝܨܐ ܓܘܢܝܬܐ، ܕܐܟܝ ܦܠܛ؟ ܟܬܒܢ ܓܠܘܙܐ، ܟܠܗ ܥܕܢܐ ܩܢܘܢ، ܓܠܘܙܐ. ܥܒܘܕܐ ܕx، ܡܐ ܡܢܝܢܐ ܐܝܬܠܝ ܓܒ x؟ ܓܠܘܙܐ 5. ܒܪܫ ܥܒܘܕܐ ܕy، ܡܐ ܡܢܝܢܐ ܐܝܬܠܝ ܓܒ y؟ 1. ܐܝܕܢ ܓܢܝܐ ܕܗܘ ܩܕܡܝܐ، ܕܗܝ ܬܘܩܠܬܐ ܩܕܡܝܬܐ، ܗܘ ܡܢ ܗܘ ܓܢܝܐ ܕ1. ܓܢܝܐ ܕܬܘܩܠܬܐ ܩܕܡܝܬܐ، ܟܡܐ ܦܠܛܐ؟ ܓܠܘܙܐ ܒܘܬ ܓܠܘܙܐ ܣܝܡܢ ܦܝܫܠܗ 5. ܐܢ ܚܙܚ ܓܢܝܐ ܕܗܝ ܬܘܩܠܬܐ، M2. ܕܐܟܝ ܡܦܠܛܢ ܝܠܗ ܒܨܘܪܬܐ ܓܘܢܝܬܐ؟ ܐܡܪܢ ܓܠܘܙܐ ܥܒܘܕܐ ܕx ܟܡܐ ܝܠܗ؟ 3. ܒܪܫ ܥܒܘܕܐ ܕy 1. ܐܝܕܢ ܓܢܝܐ ܕܗܘ ܦܝܫܠܗ ܓܠܘܙܐ 3. ܙܘ ܐܟܐ ܚܕ ܡܢܗ ܓܢܝܐ ܣܝܘܡܐ، ܚܕ ܡܢܗ ܓܢܝܐ ܓܠܘܙܐ. ܐܝܕܢ ܩܛܝ ܘܚܕܕܐ. ܘܡܢ ܗܕܟ ܛܟܣܐ ܕܝܢ ܦܠܛ ܛܟܣܐ، ܡܐ؟ ܛܟܣܐ ܡܬܚܒܐ. ܛܟܣܐ ܕܝܢ ܦܠܛ ܛܟܣܐ ܡܬܚܒܐ. ܐܢ ܚܙܚ ܡܢ ܕܘܪܫܐ، ܓܘ ممكن ܐܚܢܝ، ممكن ܝܗܒܠܢ ܗܕܟܐ، ܝܗܒܠܢ ܒܘܝܢܐ، ܐܡܪ ܦܪܫ ܠܗ ܡܐ ܛܟܣܐ ܝܠܗ. ܐܚܢܝ ܓܪܓ ܝܕܥܚ ܐܢ ܗܘ ܗܕܟܐ ܐܣܟܝܡ ܕܝܗ ܕܠܐ ܩܛܝ ܚܕܕܐ ܗܘܝ ܣܘܗܝܐ، ܦܠܛܐ ܟܡܐ، ܒܐܡܪܚ ܠܐ ܡܬܗܘܝܢܐ. ܐܢ ܚܕ ܚܛܐ ܗܘܐ، ممكن بالعكس، ܗܐ، ܠܐ ܝܗܒܠܢ ܬܘܩܠܝܬܐ، ܒܣ ܒܘܝܢܐ ܝܗܒܠܢ. ܐܢ ܚܕ ܚܛܐ ܗܘܐ، ܐܡܪܚ ܛܟܣܐ ܠܐ ܡܬܚܒܐ، ܘܐܢ ܬܪܝ ܚܛ̈ܐ ܗܘܝ ܩܛܝ ܚܕܕܐ، ܐܡܪܚ ܛܟܣܐ ܝܠܗ ܛܟܣܐ ܡܬܚܒܐ. ܐܢܐ ܛܟܣܐ ܡܬܚܒܐ ܘܠܐ ܡܬܚܒܐ. ܓܘ ܛܘܦܣܐ ܡܢ ܕܘܪܫܐ، ܡܐ ܝܠܗ ܗܘܠܢ؟ ܗܘܠ ܐܘܐ ܝܠܗ ܠܚܝܡܐ ܟܠܗ ܐܢܐ ܐܘܪ̈ܚܬܐ ܕܡܫܩܠܚ ܠܗ، ܐܘܪܚܐ ܕܡܚܠܦܬܐ، ܘܐܘܪܚܐ ܕܫܒܬܐ، ܘܐܘܪܚܐ ܕܫܪܝܬܐ ܒܘܝܢܐܝܬ. ܐܢܐ ܬܠܬܐ ܐܘܪ̈ܚܬܐ ܕܝܘܚ ܫܩܝܠܐ. ܙܘ ܡܐ ܝܠܗ ܗܘܠܢ؟ ܗܘܠ ܐܡܪܐ ܕܘܪܫܐ ܕ27 ܦܬܐ 81. ܐܡܪܐ ܐܪܐ ܡܬܪܣ ܙܘܓܐ ܙܕܝܪܐ ܫܪܝܐ ܠܛܟܣܐ. ܡܬܪܣ ܙܘܓܐ ܙܕܝܪܐ ܫܪܝܐ ܠܛܟܣܐ، ܐܝܡܐ ܙܘܓܐ ܙܕܝܪܐ؟ ܗܘܠ ܗܝܠܢ 1، 3. ܗܘܠ ܐܡܪܐ ܐܘܐ ܝܠܗ ܫܪܝܐ ܕܐܝܡܐ ܛܟܣܐ؟ 5x ܝܬܝܪ 2y ܫܘܝ 11، ܘx ܒܨܪ y ܫܘܝ 11. ܗܘܠ ܐܡܪܐ ܐܪܐ، ܐܘܐ ܢܘܩܙܐ ܝܠܗ ܙܕܝܪܐ. ܬܕܥܚ ܡܐܝܟܐ ܒܝܕܥܢ ܚܙܚ ܝܠܗ ܫܪܝܐ ܕܗܘ ܛܟܣܐ، ܐܘ ܙܘܓܐ ܙܕܝܪܐ ܝܠܗ ܫܪܝܐ ܕܗܘ ܛܟܣܐ، ܡܐܝܟܐ ܒܝܕܥܢ؟ ܐܕܢ ܐܡܪܢ ܫܪܪܬܐ. ܫܪܪܬܐ. ܝܥܢܝ ܡܐ ܕܐܟܝ ܒܝܕܥܚ ܫܪܪܬܐ؟ ܐܘܐ ܡܬܒܢ ܫܘܦܐ ܕx ܘܫܘܦܐ ܕy. ܚܙܐ ܦܠܛ 11. ܐܢ ܦܠܛ ܠܗ 11، ܡܓܪܒܢ ܚܕܐ ܓܗܐ ܐܚܪܬܐ. ܫܘܦܐ ܕx ܘܫܘܦܐ ܕy ܓܘ ܕܗܝ ܬܘܩܠܬܐ. ܚܙܐ ܦܠܛ ܐܦ ܗܘ ܟܠ ܡܢܝܢܐ ܕܗܝܠܗ 11 ܝܠܗ ܐܟܐ ܗܝܠܗ ܦܠܛ ܚܙܐ 11. ܐܢ ܦܠܛ ܠܗ ܐܡܪܚ ܝܠܗ ܫܪܝܐ ܕܗܘ ܛܟܣܐ، ܘܐܢ ܠܐ ܦܠܛ ܠܗ ܐܡܪܚ ܠܐ ܝܠܗ ܫܪܝܐ ܕܗܘ ܛܟܣܐ. ممكن ܒܚܕܐ ܐܘܪܚܐ ܐܚܪܬܐ ܝܗܒܠܢ. ܝܗܒܠܢ ܐܘ ܢܘܩܙܐ ܡܐ ܝܠܗ ܗܝܠܢ؟ 1 ܒ3، ܠܐ؟ ܘܝܗܒܠܢ ܓܠܘܙܐ 1 3. ܝܗܒܠܢ 1 ܒܓܠܘܙܐ 3. ܝܗܒܠܢ ܓܠܘܙܐ 1 ܒܓܠܘܙܐ 3. ܐܡܪ ܐܝܡܐ ܝܠܗ ܕܐܟܝ ܓܒܝܬܐ. ܒܝܗܒܠܢ ܬܘܩܠܬܐ ܘܒܝܗܒܠܢ اختيارات، ܐܢܐ ܐܡܪ ܐܝܡܐ ܝܠܗ ܫܪܝܐ ܠܛܟܣܐ. ܐܢܐ ܡܓܪܒܢ، ܚܕ ܚܕ ܡܓܪܒܢ ܓܘ ܟܠ ܚܕ ܡܢܝܗܝ. ܚܫܒܚ ܡܢ ܗܘ ܐܘܐ ܓܠܘܙܐ ܐܟܐ، ܐܟܐ ܓܠܘܙܐ 1، ܘܐܟܐ، ܝܥܢܝ ܐܟܐ ܡܬܒܢ ܩܕܡܝܐ ܓܠܘܙܐ 1، ܠܐ؟ ܘܐܟܐ ܡܢ ܗܘ ܣܝܘܡܐ. ܘܡܓܪܒܐ ܚܙܐ ܐܝܡܐ ܒܗܘܐ ܫܪܝܐ. ܐܢ ܡܓܪܒܢ ܓܠܘܙܐ 1 ܐܟܐ ܘܐܟܐ، ܚܙܐ ܦܠܛܐ ܫܪܝܐ ܕܝܢ. ܟܡܐ ܦܝܫܐ ܫܪܝܐ؟ ܦܝܫܐ 5 ܒܘܬ ܓܠܘܙܐ 1. ܐܚܢܝ ܐܝܬܠܢ ܫܘܠܐ ܡܢ ܕܐܝܡܐ؟ ܣܘܦܐ ܣܡܠܝܐ، ܗܐ. ܩܐ ܬܘܩܠܬܐ ܩܕܡܝܬܐ. 5 ܒܘܬ ܓܠܘܙܐ 1 ܝܬܝܪ 2 ܒܘܬ 3. 5 ܒܘܬ ܓܠܘܙܐ 1، ܓܠܘܙܐ 5. ܝܬܝܪ 2 ܒܘܬ 3، 6. ܐܢܐ ܬܪܝ ܡܓܡܥ ܠܗ ܡܘܚܕܕܐ ܦܝܫ ܠܗ 1. ܐܘܐ 1 ܐܟܐ 11، ܐܝܕܢ ܓܒܠ ܐܘܐ ܠܐ ܝܠܗ ܫܪܝܐ. ܙܘ ܠܐ ܡܓܪܒܢ ܐܟܐ. ܕܐܬܚ ܐܘܐ ܢܘܩܙܐ. ܡܓܪܒܢ ܐܟܐ ܚܙܐ ܦܠܛ 11. ܐܢ ܦܠܛ ܠܗ ܚܕ ܓܗܐ ܐܚܪܬܐ ܡܬܒܢ ܐܟܐ ܚܙܐ ܦܠܛ ܐܘܐ ܫܘܝܘܬܐ. ܕܝܐ ܐܬܚ ܐܘܐ ܚܠܨܬܝ ܡܢܗ. ܥܒܕܚ ܡܐ؟ ܚܕ ܒܬܠܬܐ. ܦܝܫܐ ܚܡܫܐ ܒܘܬ ܚܕ ܝܬܝܪ ܬܪܝ ܒܘܬ ܬܠܬܐ ܫܘܝ 11. ܚܡܫܐ ܒܘܬ ܚܕ، ܚܡܫܐ ܝܬܝܪ ܬܪܝ ܒܘܬ ܬܠܬܐ، ܐܫܬܐ. ܐܫܬܐ ܝܬܝܪ، ܚܡܫܐ ܝܬܝܪ ܐܫܬܐ، 11. ܐܘ ܣܘܦܐ ܗܘܠܗ 11. ܐܘ ܣܘܦܐ ܕܫܘܝ ܗܘܠܗ 11. ܐܝܕܢ ܦܝܫܬܐ ܕܡܝܐ ܝܠܗ ܡܚܘ ܚܕܕܐ. ܐܬܢ ܚܕ ܓܗܐ ܐܚܪܬܐ ܐܘܐ ܓܪܒܢ ܓܘ ܕܐܝ ܕܐܘܐ ܬܘܩܠܬܐ ܐܚܪܬܐ. ܓܪܒܢ ܬܘܩܠܬܐ ܐܚܪܬܐ. ܒܐܡܪܢ، ܬܠܬܐ، ܫܘܦܐ ܕܦܚܠܬܐ، ܫܘܦܐ ܕx ܟܡܐ ܝܠܗ ܗܘܝܠܢ؟ ܚܕ. ܒ10. ܫܘܦܐ ܕy ܬܠܬܐ. ܚܕ ܒ10 ܬܠܬܐ ܓܠܘܙܐ ܬܪܝ. ܐܝܕܢ ܓܠܘܙܐ ܬܪܝ. ܓܠܘܙܐ ܬܪܝ. ܦܝܫܠܗ ܡܐ 11؟ ܠܐ، ܐܝܕܢ ܐܦ ܐܘܐ ܠܐ ܝܠܗ ܫܪܝܐ. ܘܡܫܪܢ ܓܪܒܢ ܛܘܦܣܐ ܐܚܪܢܐ. ܓܪܓ ܡܐ ܥܒܕܚ؟ ܓܪܓ ܦܠܛ ܠܢ ܫܪܝܐ. ܟܠ ܡܢܝ ܕܗܘܐ، ܐܝܓܗ ܐܢܐ ܗܪ ܗܕܟܐ ܗܘܠܝ. ممكن ܫܘܚܐ ܡܢܝ ܠܐ ܦܠܛ ܫܪܝܐ. ܒܣ ܐܚܢܝ ܡܐ ܕܐܝܢ ܓܒܝܬܐ ܓܪܓ ܡܬܒܚ ܚܕ ܡܢܝܗܝ ܫܪܝܐ. ܦܕܐܟܝ ܒܥܒܕܐ ܡܐܝܟܐ ܒܝܕܥܢ ܐܝܡܐ ܫܪܝܐ؟ ܐܘܐ ܛܘܦܣܐ، ܐܘܐ ܢܘܩܙܐ ܡܬܒܢ ܐܟܐ ܚܙܐ ܦܠܛ 11. ܐܢ ܦܠܛ ܠܗ 11، ܚܕ ܓܗܐ ܐܚܪܬܐ ܡܬܒܢ ܐܟܐ ܚܙܐ ܦܠܛ ܐܘ ܡܢܝܢܐ. ܐܢ ܦܠܛ ܠܗ نفس ܡܢܝܢܐ، ܐܝ ܒܝܢܐ ܒܐܡܪܚ ܝܠܗ ܫܪܝܐ. ܘܠܝܬ ܕܐܝ ܕܫܪܚ ܠܗ ܒܐܘܪܚܐ ܫܒܬܐ ܘܡܚܠܦܬܐ ܘܗܕܟܐ. ܒܣ ܡܚܠܦܬܐ، ܒܣ ܫܪܪܬܐ ܒܝܕܥܚ ܚܙܚ ܐܝܡܐ ܝܠܗ ܫܪܝܐ. ܗܠ ܠܐܟܐ ܡܛܝܚ ܠܚܘܬܡܐ ܕܐܗܐ ܟܘܪܣܐ. ܦܘܫܘܢ ܒܫܝܢܐ.